ସାଇଜ କର ଏମିତି ଛୋଟ କର ଏମିତି ଧରିବା ଆଉ ଛୋଟ କରିଟି ହେଲା ଏମିତି ପକଉନା ପକା ଘୋଷା ମୁଁ ଯାଉ ସବୁ ଯା ବୁଲେ ପୁରା ତଳୁ ଘୋଷାରି କେମିତି ନବ ବୁଆ ହେଇପାରୁନି ବୁଲେଇଲେ ମାଛରା ପଳଉଛି ହେଲା ବୁଲେ ବୁଲେ ପୁରା ପୁରା जोर दाबे गाड़ी घोसाड़ी होई वीडियो वीडियो होई देखले लो देखी किजा मामर अरे तादला वाला हां बस जरिया ये कौन कला के जानी गाड़ी देखो ना खोली की देख मका देखे खोली जे ये किसी फोन कला देख